Ayo mau sih Ayo grup सारा आइले बा ओ 70 देखि तू बाटे गानी हो पर इधर खिले आइले अरे हो रो मु जाउ जुलो मा समस्त को डाकी देबी जाउ हां ए मु जाउ जुलो मा साइरु समस्त को डाकी देबी ए जेमा लो हां हां कौन एत दिन कपड़ पड़ू कह लगिल तोर मन नाही कि आज बा ग्रुप सारा सिक बसले ग्रुप नबा दबा ग्रुप तू जानिनु तू किस्ती नहीं जाइछु हौलो चल जल्दी आस बसले हो हेलो है मिन्ना हेलो अरे सुनु लो बात पके ऑन रोटी तू जानिनु आज सारा सुनी चल ग्रुप सारे नबा दबा ग्रुप सारा सुनबा चल हेलो बिली हेलो तो तुझे जणा पडुनी किलो चलेनी सारा सिलेनी जाने की हो ना लगे एडी तो जासो जल्दी चल धूम मचा ले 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 बस जेड़ा फाइल टा करलो Haniont. हम आंसर करते ले पड़ले एपटे लिखि दिलो अच्छा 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 एपटे लिखि रूबी सर आरो सप्ताह तो पैसा ठीक ठीक देइथिलो आज्ञा सर ये सप्ताह काहे देलोनी कोन हिची सर ମୁଁ କହିବି ମତେ ଲାଜ ଲାଗୁଛି ପରା ସାର୍ ମୁଁ କହିବି କି ମୋ ସ୍ୱାମୀ ପା ମୁଁ କହିତା ରାତି ସାରା ଘରେ ଶୋଇଲା ଦିନ ସାରା ଘରେ ଶୋଇଲା କୁଆଡେ କାମ କରି ଯାଉନି କିଛି ନାହିଁ ମୁଁ ମାଇପି ପିଲାଟା କୋଉଠୁ ପଇସା ଆଣିକି ଦେବି କହିଲେ ସାର୍ କହିବା ପାଇଁ ଲାଜ ଲାଗୁଛି ଆପଣଙ୍କୁ ତମକୁ ଯଦି ଲାଜ ଲାଗୁଛି ତମ ମୁହଁରୁ ରୁମାଲ ଦେଖି ଶୋଇ ପଡୁନା ସାର୍ ଏମିତି କଣ କହୁଛନ୍ତି ଯେ ଆଉ କେମିତି ପଇସା କହିବି? ଆଣିଛି ମୁଁ ପଇସା ଆଣିଛି ପଇସା ଦେବି କିନ୍ତୁ ସେ ବାଟରେ ଦେବି ନା ବାଟରେ କଣ ତମେ ଦବ ମୁଁ ବା ଆଇଛି ତମ ଘର ପାଖକୁ ଆଉ ତମେ ଏଇଠି ଦବ ଯଦି ଦଉନା ଏତେ ଖେଳୁଛ କଣ ଜେମା ଆଜ୍ଞା ସାର୍ କଣ ହେଲା ତମ କଥା କାହିଁ ଦେଲନି ସାର୍ କଣ କହିବି କହିଲେ ତ ଦୁଃଖ ସରେ ନା ଆଚ୍ଛା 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 ମୁଁ ତମ ଦୁଃଖ ବୁଝିପାରୁଛି ଆଜ୍ଞା ସାର୍ ତମ ଦୁଃଖ ବୁଝିପାରୁଛି ହେଲେ ଯେମିତି ନେଇଥିଲ ସେମିତି ଦବାକୁ ପଡେ ତମେ ଜାଣିଛ ନା ଜାଣିନା ଆଜ୍ଞା ଜାଣିଛି ସାର୍ କଣ କରିବା ଯେ ମୁଁ ଗୋଟେ ଖାଲ କରିକି ଲୁଚେଇକି ରଖିଥିଲି ମୋ ପଇସା କିନ୍ତୁ ମୋ ସ୍ୱାମୀ ବାଡ଼ି ପଡ଼େ କିନ୍ତୁ ସେଇ ଗୋଟେଇକି ନେଇକି ହାଣ୍ଡିଆ ପିଇ ସାରିଲେଣି ଏଇ ଯୋଗଣୀ ଖିଆ ବାଡ଼ି ପଡ଼େ ଯୋଉଦିନ ମରିବ ମୁଁ ସେଇଦିନ ତମ ପଇସା ସୁଝିବି ତମ କଥା କଣ ହେଲା କହିଲ ଫୋନ ପେ ଦବ ମାନେ କେବେ ଦବ 2 ଦିନ ପରେ ତମେ ଦବ ଆଚ୍ଛା ଠିକ ଅଛି 2 ଦିନ ପରେ କହିଛନ୍ତି ଦେବେ सारे तुमको काली 100 टका मागिली तमे काली कहले मो फोन पे नाही आगे ताको बतरे चुप टुकुली ଏଇଲୋ କାର୍ଡଟା ଶୁଣିଲ आलो र चलो मुरिए पान करबे लोनी सामी बाड़ी पड़ा तो मोटो बाइक मोर तम तमे पड़े दिया ହଉ କିଛି କଥା ନାହିଁ କେତେବେଳେ ଫାଙ୍କା ମିଳିଲେ ଆସିବ ହେରି ଆଉ ଆରେ ଗେଡା ଆରେ ସେ କଣ କିରେ ଟୁପୁରୁ ଟୁପୁରୁ ହଉଛନ୍ତି सारे तमने पैसा देबिनी बोली टुपुर टुपुर होउछंती आमे ताको छाड़ीबा ହଁ ଛାଡ଼ିବାନି ତାହେଲେ ଆମେ ଜମା ଛାଡ଼ି ଏଇଠି ପଶିବା ଆଉ ଦେଖିବା କି ସେ କୁଆଡେ ଯାଉଛନ୍ତି ଆଉ ହଉ ଭଲରେ ଯଦି ତୁମେ ପଇସା ନ ଦବ ଆମେ ପୁଲିସ ଷ୍ଟେସନକୁ ବର୍ତ୍ତମାନ ଏଇନା ଫୋନ କରିଦେବୁ ମା ହ୍ୟାଲୋ ସାର୍ କହୁଛନ୍ତି ପୁଲିସ ଡାକିବ ବୋଲି କଣ କହିଲା ହ୍ୟାଲୋ ହ୍ୟାଲୋ ମିଟିଂ ଭାଙ୍ଗ କଣ କହିଲା ପୋଲିସରେ ଦବ ଆମ ସ୍ୱାମୀ ମାନେ କି ଚିହ୍ନିନୁ ନବା ନବା ଲୋନ କରିଛ ବୋଲିକା ପୋଲିସରେ ଦବ କହୁଛ ଆନ୍ଧ୍ରା ଚଢି ଯିବି